କିଏ? ଚିହ୍ନଲା ବାଗିର ତ ନାଇଁ ଲାଗବାର, କିଏ? ଗଲା ଥର ଯେନ୍ ଆସିଥିଲି। ଗଲା ଥର ବୋଲେ ଚାନ୍ଦା ମାଗି ଆଇଥିଲ କେଁ? ହଁ। ହଁ? ଆଉ? ଆରେ, 5 ବଛର ହେଇଗଲା ରେ ତ, ହେଥିଲାଗି ତମର ସୋର୍ ନାଇନ। ଓହୋ, ଜାନଲି, ଜାନଲି। ତମେ ସେ ନା 5 ବର୍ଷେ ଥରେ ଆସ କେ। 5 ବର୍ଷିଆ ନେତା। ଆରେ, ଇଥର ଭୋଟ ଦେଇକିରି ଦେଖ, ମୁଇଁ ବନିଯିମି ତମର ବିଧାତା। ପୁରା ଚାନ୍ଦିଆ ବଲ। ଓହୋ। ଆରେ, ଆମର ଫୁଲ ପାର୍ଟିର କର୍ମକର୍ତ୍ତା। ଫୁଲ ପାର୍ଟିର କର୍ମକର୍ତ୍ତା। ଆଉ ଭାଇ ବହେନ ମାନେ? ବହେନ, ବହେନ ବୋଲେ? ଆରେ, ତମକୁ କହୁଛୁ। ମତେ ଭାଇ ଆର୍ ବହେନ ଦୁଇଟା ମତେ ଏକା। ଇଥର ତୁମର ଲାଗି ଗ୍ୟାରେଣ୍ଟି ଆମର ପାର୍ଟି। ଆଚ୍ଛା। ହଁ। ଗ୍ୟାରେଣ୍ଟି? ଗ୍ୟାରେଣ୍ଟି ବୋଲେ ନା ବୁଝଲ? ଗ୍ୟାରେଣ୍ଟି ବୋଲେ ବିହା ହେଇ ସାରିଲା ତାରୁ କେଭେ ବି ଡିଭୋର୍ସ ହେଇ ନାଇଁ ପାରେ। ଇଟା ଆମେ ଗ୍ୟାରେଣ୍ଟି ଦଉଛୁ। କମ୍ପାନୀ ମାନେ ତାକର ସାମାନ ମାନକେ ଗ୍ୟାରେଣ୍ଟି ଦଉଛନ୍, ତୁମେ ଏଛେନ୍ ଡାଇରେକ୍ଟ ମନୁଷର ବିହା ଥି ଗ୍ୟାରେଣ୍ଟି ଦେବ? ହଁ। ଏ ବୁଆ ତେରେ, ୱା। ହଁ, ଫୁଲକେ ନାଇଁ ଭୁଲ। ଆଉ ନାଇଁ ବନ।